ཡ་ཇུ་ལེ། དེ་ནས་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་རིང་ང་དང་སློབ་ཚན་པོ་འགོ་འཛུགས་ཞུ་ཡིན། ལྷར་བཅས་སྟོན་པ་སངས་རྒྱས་ཀུན་གྱི་ངོ་། 84000 དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། ང་དང་འཇམ་མགོན་བླ་མ་ཙོང་ཁ་པ་ཆེན་པོ་མཛད་པའི་དེ་ནས་ཡོན་ཏན་གཞིར་གྱུར་མའི་ད་ང་དང་དེ་ཡག་ལུས་ཏེ་ཡོད་མཁན་པོ་ཡང་ལྷག་མ་འོན་ཞུ་ཅེས་ཡིན། སོང་པ་སང་ན་ད་དེ་ཡག་ནང་ཙོགས་ལ་ཧ་ལེ་ད་ནི་ག་འཇམ་མགོན་བླ་མ་ཙོང་ཁ་པ་ཆེན་པོས་ག་མཛད་པའི་ཡོན་ཏན་གཞིར་གྱུར་མ་འཆད་པ་ལ་རྩ་བའི་ས་བཅད་ལམ་གྱི་རྩ་བ་བཤེས་གཉེན་བསྟེན་པར་སྨོན་པ་དང་བསྟེན་ནས་བློ་སྦྱང་བར་སྨོན་པ་ཟེར་ཏེ་ས་བཅད་གཉིས། ད་བསྟེན་ན་གཉིས་པ། ད་ལམ་གྱི་རྩ་བ་བཤེས་གཉེན་བསྟེན་པའི་སྐོར་ལ་དེ་ཡང་གོ་མའི་ཀ་ནས་ཞུ་ཚར་ཏེ་ནོག། ད་གཉིས་པ་བསྟེན་ནས་བློ་སྦྱང་བར་སྨོན་པ་ལ་ཡང་ནང་བོ་ཡང་ཁོ་རང་ས་བཅད་སྐྱེས་བུ་ཆུང་ངུ་དང་ལ་ཐུན་མོང་བའི་ལམ་ལ་སློབ་པར་སྨོན་པ། སྐྱེས་བུ་འབྲིང་དང་ཐུན་མོང་བའི་ལམ་ལ་སློབ་པར་སྨོན་པ། སྐྱེས་བུ་ཆེན་པོའི་ལམ་ལ་སློབ་པར་སྨོན་པ་ཟེར་ཏེ་ས་བཅད་རྣམ་པ་གཉིས་གསུམ་ཡོངས་ཏེ་ནོག། ད་དེ་ནས་སྐྱེས་བུ་ཆུང་ངུ་དང་ཐུན་མོང་བའི་ལམ་ལ་སློབ་པར་སྨོན་པ་ཟེར་མཁན་པོ་ཅིག་གོ་མའི་ཤོ་ལོ་ཀ་གུན་ན་དེ་ཀ་ན་ང་དང་ཤོ་ལོ་ཀ་གོ་མའི་ཤོ་ལོ་ཀ་ཁྱེར་ཏེ་ན་བཤེས་གཉེན་བསྟེན་ཚུལ་ལི་ཀ་ཞུས། དེའི་སྟེང་ན་དལ་འབྱོར་རྙེད་དཀའ་རྙེད་ན་དོན་ཆེ་བ་འཆི་བ་མི་རྟག་པ་དྲན་ཚུལ་སྐོར་སྐྱེས་བུ་ཆུང་ངུའི་སྐབས་ལ་ཞུས་ཚར་ཏེ་ནོག། ད་གཉིས་པ་སྐྱེས་བུ་འབྲིང་དང་ཐུན་མོང་བའི་ལམ་ལ་སློབ་པར་སྨོན་པ་ཟེར་མཁན་པོ་ཅིག་དེ་ལ་ཡང་ནང་བོ་ས་བཅད་ཕེས་ཏེ་ཐར་པ་དོན་གཉེར་གྱི་བློ་སྐྱེ་བར་སྨོན་པ་དང་ཐར་པ་བགྲོད་པའི་ལམ་ལ་སློབ་པར་སྨོན་པ་ཟེར་ཏེ་ས་བཅད་རྣམ་པ་གཉིས་ཕེས་ཏེ་ཡོངས་ཏེ། ད་དེ་ནས་ཐར་པ་དོན་གཉེར་གྱི་བློ་སྐྱེ་བར་སྨོན་པ་ཟེར་མཁན་པོ་ཅིག་ད་ང་དང་རྩ་བའི་ནང་ཡོན་ཏན་གཞིར་གྱུར་མའི་ནང་སྤྱད་པས་མི་ངོམས་སྡུག་བསྔལ་ཀུན་གྱི་སྒོ། ཡིད་བརྟན་མི་རུང་སྲིད་པའི་ཕུན་ཚོགས་ཀྱི། ཉེས་དམིགས་རིག་ནས་ཐར་པའི་བདེ་བ་ལ། དོན་གཉེར་ཆེན་པོ་སྐྱེ་བར་བྱིན་གྱིས་རློབས་ཟེར་མཁན་པོ་ཅིག། འོ་ད་དེའི་སྐབས་སུ་ང་དང་འཁོར་བའི་ཉེས་དམིགས་ཡང་མེད་ན་འཁོར་བའི་ནང་སྐྱོན་ཅི་ཞིག་ཡོད་འོ་དེ་ཚང་མའི་སྐོར་ལ་གསུངས་ཡིན་གསུངས་པ་སང་ན་ད་དེ་ཀ་ན་དེ་ཡག་ང་དང་དེ་ནས་ཞག་མ་མང་པོ་ཞིག་ན་ཕར་ལ་འོ་ད་འདི་ན་དེ་ནས་ཤོ་ལོ་ཀ་གཅིག་པའི་སྐོར་ལ་ཞུ་ཅེས་སི་ང་དང་མཚམས་པོ་ཡང་མེད་ན་ལྷག་མ་ཁྱེར་ཏེ་ན་འོ་དེ་ནང་ཞུས་ཏེ་ཡོད་པིན་ཧ་ལེ། ད་འོ་ན་ག་ཁྱེར་ཏེ་ན་སྤྱད་པས་མི་ངོམས་སྡུག་བསྔལ་ཀུན་གྱི་སྒོ་ཟེར་ཏེ་འོ་དེ་ཤོ་ལོ་ཀ་གཅིག་པའི་ནང་ས་དོན་དག་པོ་ཞུན་ཅིག་ཡོང་ངན་པོ་ཅིག། དེའི་སྐབས་སུ་ཡང་ཁོ་རང་ལ་འཁོར་བའི་ཉེས་དམིགས་བསམ་སྟངས་པོ་ལ། འཁོར་བའི་ཉེས་དམིགས་ལ་བསམ་བློ་བཏང་ཚུལ་པོ་ལ་ཡང་ཁོ་རང་ནང་བ་ས་བཅད་རྣམ་པ་ཕེས་ཏེ་ཡོངས་ཏེ་ས་བཅད་རྣམ་པ་དྲུག། ཧ་ལེ། གའོ་ཁྱེར་ཏེ་ན་འཁོར་བ་ལ་འོ་ད་རྟེན་གཞི་རྩ་བ་ཉིད་ན་མི་ནུག་ཟེར་པོ་ཅིག་འཁོར་བ་ལ་ངེས་པ་མེད་པའི་ཉེས་པ་ཟེར་ཏེ། འོ་དེ་ནས་དེའི་སྟེང་ན་འཁོར་བའི་ནང་ང་དང་ཅི་ཕུན་སུམ་ཚོགས་པ་ཙམ་ཞིག་ལོངས་སྤྱོད་ན་ངོམས་རྒྱུ་རྩ་བ་ཉིད་ན་མི་ནུག་ཟེར་པོ་ཅིག་ངོམས་པ་མེད་པའི་ཉེས་པ། འཁོར་བའི་ནང་ན་སའི་སྐབས་ལ་ལུས་ཡང་ཡང་ཡང་ན་ཡང་དུ་འདོར་བའི་ཉེས་པ། འོ་ད་ང་དང་གཟུགས་པོ་ཡང་སྐྱེ་ཡང་ཤི་ཡང་སྐྱེ་ཡང་ཤི། འོ་ད་འདི་ཟུག་རྐྱང་ཅན་ཅིག་འདུག་དགོས་ཟེར་པ་སང་ན་འོ་དེ་ནས་ལུས་ཡང་ན་ཡང་དུ་འདོར་བའི་ཉེས་པ། ད་དེ་གསུམ་པ་ཚུགས་པ། ངེས་པ་མེད་པའི་ཉེས་པ། ངོམས་པ་མེད་པའི་ཉེས་པ། ལུས་ཡང་ན་ཡང་དུ་འདོར་བའི་ཉེས་པ་ཟེར། འོ་ད་དེའི་སྐོར་ལ་དེ་གསུམ་པའི་སྐོར་ལ་ང་དང་འདི་སྔན་ལ་འོ་ད་དེ་ནས་ཞུས་ཚར་ཏེ་ཧ་ལེ། ད་དེ་ཡང་ང་དང་མཚམས་པོ་ག་ན་ཡིན་ཟེར་ན་ཡང་ཡང་ཉིང་མཚམས་སྦྱོར་བའི་ཉེས་པ་ཟེར་མཁན་པོ་འོ་དེ་ག་ན་ཡིན་ད་ལེ། སོང་པ་སང་ན་ད་རྩ་བའི་ཁོ་རང་ཤོ་ལོ་ཀ་གཅིག་པོ་ཁྱེར་ཏེ་ན་སྤྱད་པས་མི་ངོམས་སྡུག་བསྔལ་ཀུན་གྱི་སྒོ། ཡིད་བརྟན་མི་རུང་སྲིད་པའི་ཕུན་ཚོགས་ཀྱི། ཉེས་དམིགས་རིག་ནས་ཐར་པའི་བདེ་བ་ལ། དོན་གཉེར་ཆེན་པོ་སྐྱེ་བར་བྱིན་གྱིས་རློབས་ཟེར་པོ་ཅིག། ད་འདི་ན་ཤོ་ལོ་ཀ་གཅིག་པའི་ནང་ང་དང་དོན་དག་པོ་ཞུན་ཅིག་ཡོང་ངན་པོ་ཅིག། ད་དེ་ཡང་ང་དང་སྔན་ལ་ཞག་མ་ཙམ་མ་ཞུས། འོ་ད་ད་རུང་ཡང་ཨི་རྣམ་ས་བཅད་རྣམ་པ་དྲུག་པོ་རེ་རེ་ལ་ང་དང་ཐོ་རས་ན་ཡོང་ཅེས་ཡིན་ན་ཞུ་ཅེས་ཡིན་ནོག། སོང་པ་སང་ན་ད་དེ་རིང་ཡང་ཡང་ཉིང་མཚམས་སྦྱོར་བའི་ཉེས་པ་ཟེར་མཁན་མི་ན་ང་དང་ཨི་ཀ་ན་ཞུ་ཅེས་ནོག་ཧ་ལེ། ད་བཞི་པ་ཡང་ཡང་ཉིང་མཚམས་སྦྱོར་བའི་ཉེས་པ་ཟེར་ད། འོ་ན་ད་ཡང་ཡང་ཉིང་མཚམས་སྦྱོར་བའི་ཉེས་པ་ཟེར་པོ་ཅིག་ག་ཟུག་ཞིག་ག་གསུང་ང་ནོག་ཟེར་པོ་ཅིག། ད་ང་དང་འཁོར་བའི་ནང་ང་གནས་པ་ན་གནས་ཧ་ལེ་གནས་པའི་སྐབས་ལ་འོ་ད་ཡང་དང་ཡང་དུ་ཉིང་མཚམས་སྦྱོར་བ་ཟེར་ན་ང་དང་ཡང་ཧ་ལེ་ག་འཁོར་བའི་ནང་ཡང་སྐྱེ་ཡང་ཤི། འོ་ང་དང་དག་ས་འདི་ཀ་ན་སྐྱེ་ཅིག་རྒས་ཏེ་རྒས་ཏེ་རྒས་ཏེ་ཡོང་ཅིག་ཡང་རྒས་སན་པོ་ཅིག་ཡང་སྐྱེ་བ་ཕྱི་མ་ལ་ཉིང་མཚམས་སྦྱོར། ཡང་དེ་ན་སྐྱེས་ཏེ་ན་ཡང་ད་སྐྱེ་བ་ག་ཟུག་ཞིག་ལེན་ནས་ནང་། འོ་ད་ང་དང་མིའི་སྐྱེ་བ་ལེན་ནས་འགྲོ། ཁྱིའི་སྐྱེ་བ་ལེན་ནས་འགྲོ། དུད་འགྲོའི་སྐྱེ་བ་ལེན་ནས་འགྲོ། ལྷའི་སྐྱེ་བ་ལེན་ནས་འགྲོ། འོ་ད་འགྲོ་བ་རིགས་དྲུག་ཧ་ལེ་ག་ངན་སོང་བ་གསུམ་དང་བདེ་འགྲོ་བ་གསུམ། འོ་ད་དེ་ན་དྲུག་པའི་ནང་འཁོར་རིན་ཅིག་འཁོར་རིན་ཅིག་འཁོར་རིན་ཅིག་འདུག་འདུག་ཀྱག་ད། ད་སོང་པ་སང་ན་ཨེ་ནི་ད་ཡང་ཡང་ཉིང་མཚམས་སྦྱར་བ་ཟེར་པོ་ཅིག་ད་ང་ཏང་དེ་ནི་ག་ན་ནི་སྔན་ལ་ང་ཏང་ཞུས་ཏེ་ནོག་བཤེས་སྤྲིང་ཡིན་ན་དེ་སྐབས་སུ་ཅི་གསུངས་སེ་འདུག་ཟེར་ན། མ་ཡི་ཐུག་མཐའ་རྒྱ་ཤུག་ཚི་གུ་ཙམ། རིལ་བུར་བགྲངས་ཀྱང་ས་ཡིས་ལང་མི་འགྱུར་གསུངས་སེ་འདུག་ག་ལེ། ད་མ་ཡི་ཐུག་མཐའ་རྒྱ་ཤུག་ཚི་གུ་ཙམ། རིལ་བུར་བགྲངས་ཀྱང་ས་ཡིས་ལང་མི་འགྱུར་ཟེར་ན་ཅི་གསུངས་ཏེ་ནོག་ཟེར་ན། དཔེར་ན་ང་ཏང་ཅིག་ཧ་ལེ་དཔེར་ན་ང་ཏང་ཡི་ཚེ་འདིའི་ཨ་མ། ཚེ་འདི་ང་ཏང་ཨ་མ་བཅོས་ཏེ་ནོག་པ། ད་དེ་ན་ཙོགས་ལ་ང་ཏང་སྐྱེ་བ་ལ་གྲངས་ཀ་མེད་པ་སང་ན་དག་ས་འདི་ན་ཨ་མ་གཅིག་པོ་སང་ད་ང་ཏང་ཡི་ཨ་མ་བཅོས་མཁན་པོ་ལ་གྲངས་ཀ་མེད་ཀྱག་ཞུ་ནོག། ཚེ་འདི་ཨ་མ་གཅིག་པོ་མ་གཏོགས་བཅོས་ཏེ་མེད་ཀྱག་ཟེར་ན། དོ་ཨ་སང་སྔན་ལ་ཚེར་མ་མང་པོ་ཨ་མ་བཅོས་ཚར་ཀྱག། བར་བར་ལ་ང་ཏང་དུད་འགྲོའི་ནང་དུད་འགྲོའི་སྐྱེ་བ་ལེན་པའི་སྐབས་ལ་དག་ས་འདི་ཨ་མ་ང་ཏང་ཨེ་ནི་ག་དུད་འགྲོའི་བ་ལང་ང་སྐྱེ་ཙ་ན་ང་ཏང་བེ་ཏོ་གྱུར་ཏེ་ཁོང་བ་ལང་ང་ཨ་མ་གྱུར་ཏེ་ཡང་བྱམས་སྐྱོང་མཛད་ཀྱག། ང་ཏང་ཁྱི་ཕྲུག་ག་གྱུར་ཏེ་ཁོང་ཁྱི་ཨ་མ་གྱུར་ཏེ་ཡང་བྱམས་སྐྱོང་མཛད་དེ་ཨ་ཟུག་ང་ཏང་ག་བརྩེ་བས་སྐྱང་ང་མཛད་ཀྱག། དེ་ན་ཨ་མ་གཅིག་པོས་ང་ཏང་ཨ་མ་བཅོ་མཁན་པའི་གྲངས་ཀ་དེ་ནས་ག་སྐྱབས་ཏེ་སྐྱབས་ཏེ་ཁྱོང་ན་ཚར་ཆ་མི་ནུག་ཟེར་ནོག། ད་དེ་ཀ་ན་དཔེ་ཡ་ཅི་བོར་ཏེ་ནོག་ཟེར་ན། མ་ཡི་ཐུག་མཐའ་ཟེར་པོ་ཅིག་ཁྱེད་རང་ཨ་མ་འདིས་ཁྱེད་རང་ཨ་མ་ཨི་ཙམ་ཞིག་པ་བཅོས་ཏོག་ཟེར་ཏེ་གྲངས་ཀ་བརྒྱབ་སྟེ་ཁྱོང་ན། རིལ་བུར་བགྲངས་ཀྱང་ས་ཡིས་ལང་མི་འགྱུར་ཟེར་ནོག། ཅི་ཟེར་ན་དག་ས་འཇིག་རྟེན་འདི་ན་ཡོད་མཁན་ནི་ས་ཙམ་ཞིག་ཡོད་ན་དེ་རྒྱ་ཤུག་གི་ཚི་གུ། རྒྱ་ཤུག་གི་ཚི་གུ་ཟེར་པོ་ཅིག་ང་ཏང་ཤུག་པ་ལ་འབྲུ་རེ་ཧ་ལེ་ཤུག་པ་ལ་ཨ་ཟུག་སོན་ཅིག་ཙོགས་ཤིག་ཆགས་ས་མིན་བ་ལེ། ཤུག་པ་རིལ་རིལ་ཅིག་ཆགས་ཤེན་པ་སྲན་མེག་ཙོགས་ཤིག། དོ་ལ་རྒྱ་ཤུག་གི་ཚི་གུ་ཟེར་ནོག། ཧ་ལེ། ད་རྒྱ་ཤུག་གི་ཨེ་ནི་ཚི་གུ་དག་ས་འཇིག་རྟེན་འདི་ན་ཡོད་མཁན་ནི་ས། ང་ཏང་ད་དོ་ལ་ང་ཏང་ཀ་ལག་བཅོས་ཏེ་ཨེ་ནི་དོ་ལ་ང་ཏང་རི་ལུ་ཙོགས་བཅོས་ཏེ་རྒྱ་ཤུག་གི་ཚི་གུ་ཙམ་ཞིག་གི་རི་ལུ་བཅོས་ཏེ་གྲངས་ཀ་བརྒྱབ་སྟེ་ཁྱོང་ན་ཞག་ཞིག་ན་ཞག་ཞིག་འཇིག་རྟེན་འདི་ན་ཡོད་མཁན་ནི་ས་ཚར་སྲིད་ཅ་ཞིག་ཨིན་ནོག་གསུངས་ཏེ་ནོག། ཨིན་ན་ཡང་ཁྱེད་རང་གི་ཚེ་དག་ས་འདི་ཨ་མ་བཅོ་མཁན་ནི་ཨ་མ་ཁེ་ཏེ་ན་ཁྱེད་རང་ཨ་མ་བཅོ་མཁན་ནི་གྲངས་ཀ་ཁེ་ཏེ་ན་ད་རུང་ཡང་ཚར་ཅེས་མེད་ཀྱག་གསུངས་ཏེ་ནོག། སོང་པ་སང་ན་ཨ་མའི་ཐུག་མཐའ་ཁེ་ཏེ་ན་འཇིག་རྟེན་འདི་ན་ཡོད་མཁན་ནི་ས་ཐམས་ཅད་རྒྱ་ཤུག་གི་ཚི་གུ་ཙམ་ཞིག་རིལ་བུ་བཅོས་ན་ད་རུང་དེ་ལྡང་ཤ་མེད་ཀྱག་ས་ལང་ས་མ་ནོག་ཟེར་ཏེ་ནོག་ཧ་ལེ། ས་ཡིས་མི་ལངས་པས་ཟེར་ན་ས་ཡིས་མི་ལྡང་པས་ཟེར་ནོག། ལྡང་ས་མ་ནོག་ཟེར་ནོག། སོང་པ་སང་ན་ད་ཙམ་ཞིག་མ་བཅོས་ཀྱག། སོང་པ་སང་ན་དག་ས་ཚེ་འདི་ཨ་མ་ནང་ང་ཏང་ཚེ་འདི་གཅིག་པོ་མན་པ་སྐྱེ་བ་སྔན་མ་བརྒྱ་ཕྲག་སྟོང་ཕྲག་འབུམ་ཕྲག་མང་པོ་ན་ང་ཏང་ཨ་མ་བཅོས་ཚར་ཏེ་ང་ཏང་བྱམས་སྐྱོང་བཅོས་ཏེ་ཡོད་ཀྱག། ད་དེ་ན་ཙོགས་ལ་ང་ཏང་མདུན་ལ་ཡོད་མཁན་ནི་ཨ་ཞང་ཡིན་ནའང་འདྲ། ཨ་ཅོ་ཡིན་ནའང་འདྲ། ཨ་བ་ཡིན་ནའང་འདྲ། སྲིང་མོ་ཡིན་ནའང་འདྲ། དེ་ཚང་མ་ཡང་ང་ཏང་སྲིང་མོ་ཚེ་འདི་ཀ་སྲིང་མོ་གཅིག་པོ་མན་ཀྱག། བརྒྱ་ཕྲག་མང་པོ་སྲིང་མོ་བཅོས་ཚར་ཀྱག། སོང་པ་སང་ན་དེ་གནས་སྐབས་ཀྱི་ང་ཏང་བྱམས་པ་དང་བརྩེ་བ་དང་དེ་ནུས་པ་དང་དེ་ག་ཤུགས་པོ་ཁེ་ཏེ་ན་ཚེ་འདི་ང་ཏང་ཨ་མ་སྐྱེ་བ་ཙམ་ཡིན་ན་ཨ་མས་ང་ཏང་མ་ལོམ་མཁན་མ་ཡིན་མཁན། ཨ་མས་ང་ཏང་ལོམས་ཏེ་ཨ་མས་ང་ཏང་བརྩེ་བས་བསྐྱངས་ཏེ་གའོ་ང་ཏང་ཨ་མས་བརྩེ་བས་མ་བསྐྱངས་ན་ང་ཏང་སོན་ཏེ་ལུས་ཤེས་ཁོ་རང་མེད་ཀྱག་ལེ། ང་ཏང་གོ་མ་ཨ་མའི་མངལ་ན་སྐྱེས་ཙ་ན་ཤ་རྡོག་རྡོག་ཅིག་མ་གཏོགས་ཅང་མ་ནུག་པ་ལེ། དེ་སྟིང་ན་སྐྱེས་ཏེ་སྟིང་ན་ཡང་ཟླ་ལྔ་དྲུག་ཅིག་ཚུགས་པ་ང་ཏང་མགོ་ཁོ་རང་བཏེག་ཉན་ན་མི་ནུག་པ་ལེ། འགྲུལ་ཅེས་དང་ཁར་ཇི་ཟ་ཅེས་དང་ད་དེ་ཅི་ཅི་ཀོ་ཀོ་བཏང་ཅེས་ཚང་མ་ད་ཨ་ཟེ་ག་བོར། སོང་པ་སང་ན་ད་ང་ཏང་ཨ་མ་མེད་ན་ཨ་མའི་བྱམས་སྐྱོང་གི་བརྩེ་བས་མ་བསྐྱངས་ན་ད་ང་ཏང་མི་ཚེ་འཇིག་རྟེན་འདི་ན་ང་ཏང་ཡོང་ཅེས་ཁོ་རང་མེད་ཀྱག། ད་དེ་སོང་པ་སང་ན་དང་དེ་ནས་ང་ཏང་མི་བསམ་པ་མེད་མཁན། དེ་ནས་མི་ཆོས་ཀྱི་བག་ཆགས་མེད་མཁན་མང་པོ་ཞིག་གིས་ཕ་མ་མ་བརྩི་ཡ་ཡོང་འདུག་པ་ལེ། ད་དེ་ཀུན་ཁེ་ཏེ་ན་ཙམ་ཞིག་དེ་ནས་ཤེས་ཡོན་ཡོད་སློབ་སྦྱོང་ཡོད་ཅི་ཡོད་ན་ཡང་ཅང་མེད་པའི་རྟགས་པོ་ནོག། འཇིག་རྟེན་འདི་མིའི་འགྲོ་ལུགས་འགྲོ་སྟངས་པོ་མ་ཤེས་ས་ནོག་པ་ལེ། དེ་ད་ང་ཏང་ད་མཐོང་ཆ་ནོག་པ་ལེ། ད་དུད་འགྲོ་ཀུན་ཡིན་ན་ཡང་ཁོ་རང་སྤྱི་ཚོགས་སི་ནང་ང་ཏང་གཟིགས་སང་དེ་ནས་ག་ཁོ་རང་ཧ་ལེ་དུད་འགྲོའི་ཕྲུ་གུ་ཀུན་ནིས་ཨ་བ་ཨ་མ་ཀུན་ལ་ག་ཟུག་རེ་བཅོ་རུག། ཨ་བ་ཨ་མ་ཀུན་ནིས་ཕྲུ་གུ་ཀུན་ལ་ག་ཟུག་རེ་བཅོ་རུག། ད་ཁྱི་དང་བི་ལ་ཀུན་ནི་ཕ་མ་ཀ་བཅོས་གནས་སྐབས་ལ་རང་གི་ཕྲུ་གུ་ཨེ་ནི་གསོན་པོ་ལུས་ཤེས། རང་གི་ཕྲུ་གུ་དེ་ནི་ལྡན་ཅེས། རང་གི་ཕྲུ་གུ་དེ་ནི་གྲོད་པ་སྟོང་པ་མི་ལུས་ཤེས་སི་བི་ལ་ག་ཟུག་རེ་བཅོ་རུག། ཅ་ཅི་གུ་ཡིན་ན་ཡང་ག་ཟུག་རེ་བཅོ་རུག། རང་གི་སྲོག་བྲལ་ན་ཡང་ཕྲུ་གུའི་དོན་དག་སྲོག་བཏང་འདུག་པ་ལེ། ཕྲུ་གུ་གནོད་སྐྱོན་ཡོང་ས་ཅི་དང་ཡོད་ན་ཨ་བ་ཨ་མ་ཀུན་ཅིག་མ་གུ་ལ་འདུག་འདུག་པ་ལེ། དཔེར་ན་ཁྱི་རེ་ཡིན་ན་ཁྱི་ཕྲུག་གུན་ལ་གནོད་སྐྱོན་ཡོང་ཅིག་ན་པད་གབས་ཏེ་དེ་ནས་བེར་ཀ་བཏང་ན་ཡང་ཡམ་དོན་ལ་མ་ཆ་འདུག་འདུག་ག་ལེ། ཅི་ཡ་ནོག་ཟེར་ན་བརྩེ་བ་ཡོད་བརྩེ་བ་ཡོད་པ་སང་ན་ཁོའི་སེམས་སི་ནང་དེ་ནོག་ག་ལེ། ཁོ་དེ་སུའང་ལབས་ཏེ་མེད་ཀྱག། ཁྱི་སུའང་མ་ལབས་ཀྱག། མི་ལ་སུའང་མ་ལབས་ཀྱག། ད་དེ་ན་ཚོ་ལ་ང་ཏང་བ་ལང་ཡིན་ན་འདྲ་དེ་ཟུག་ཡིན་ན་རང་ཕྲུ་གུའི་དོན་དག་ཅི་རེ་བཅོ་རུག། འོ་ད་ང་ཏང་མི་ཡིན་པ་སང་ན་ང་ཏང་ཕྲུ་གུ་གུན་ནི་སང་ཨ་བ་ཨ་མ་ལ་རྒྱལ་ལ་ཅོ་ཤེས་དགོས་ཤེས། ཕ་མའི་སང་ཕྲུ་གུ་གུན་ལ་བྱམས་སྐྱོང་ཁོ་ཅང་ཟེར་དགོས་མེད་ཀྱག་ཤེས་ཏེ་ཅོ་ཨན་ཅོན་ཅིག་དང་ཡིན་ནོག་ལེ། སོང་པ་སང་ན་འོ་ད་དག་ས་དེ་ཀ་ཡང་ཡང་ཉིང་མཚམས་སྦྱོར་བ་ཟེར་རན་པོ་ཅིག་མ་ཡི་ཐུག་མཐའ་རྒྱ་ཤུག་ཚི་གུ་ཙམ། རིལ་བུ་རིལ་བུ་བགྲངས་ཀྱང་ས་ཡིས་ལང་མི་འགྱུར་ཟེར་མཁན་ནི་ཚིག་སི་དོན་དག་པོ་ཅི་ནོག་ཟེར། ཨ་མ་ཚེ་འདི་ང་ཏང་ཨ་མ་གཅིག་པོའམ་ཡང་མེད་ན་སེམས་ཅན་གཞན་གཅིག་གིས་ང་ཏང་ཨ་མ་བཅོས་མཁན་ནི་གྲངས་ཀ་ཁྱེར་ཏེ་ན་འོ་ད་འཇིག་རྟེན་འདི་ན་ཡོད་མཁན་ནི་ས་ཚང་མ་རིལ་བུ་རྒྱ་ཤུག་གི་ཚི་གུ་ཙམ་ཞིག་རིལ་བུ་གྲངས་ཀ་བརྒྱབ་ན་ཡང་ལྡང་ཤེས་མེད་ཀྱག་ཟེར། ཞག་ཞིག་ན་ཞག་ཞིག་ས་ཚར་ར་ནོག། ཨ་མའི་གྲངས་ཀ་ཚར་ར་མ་ནོག་གསུངས་ཏེ་ནོག། འོ་སོང་པ་སང་ན་ད་ང་ཏང་ཙམ་ཞིག་སྐྱེ་བ་མ་བླངས་ཀྱག། ད་འཁོར་བ་འདི་ནང་སྐྱེ་བ་ཨི་ཙམ་ཞིག་བླངས་ཏེ་ཡོད་ན་ད་དེ་ནས་ག་ན་ང་ཏང་ཚར་ཏེ་ནོག་ཟེར་ན་མ་ནོག། ད་ཡོང་ཅེས་ཅན་ནི་ད་རུང་སྐྱེ་བ་ཡང་ཁྱེར་ཏེ་ན་འདོད་པ་སང་མང་ང་བླང་ཅེས་པོ་ད་རུང་ལུས་ཏེ་ཡོད་མཁན་པོ་ང་ཏང་ཧ་གོ་དགོས་ཟེར་ནོག་ད། ད་ལུས་ཏེ་ཡོད་ན་ཚེ་འདི་ཀ་སྐྱེ་ང་ཏང་ཚེ་གཅིག་གི་ནང་ང་ཏང་ཨེ་ནི་སྡུག་བསྔལ་མྱོང་དགོས་ཟེར་ན་ང་ཏང་དེ་ནི་དུད་འགྲོའི་ནང་ང་སྐྱེས་ཏེ་ཚེ་སྐྱེ་བ་གཅིག་ལེན་ཏེ་སྡུག་བསྔལ་ཨི་ཙམ་ཞིག་མྱོང་དགོས་ཟེར་ན་ད་ད་རུང་ང་འདོད་པ་སང་མང་ང་ད་རུང་འཁོར་བའི་ནང་ང་སྐྱེ་ཅིག་སྡུག་བསྔལ་མང་ང་མྱོང་དགོས་ཟེར་ན་ད་དེ་ང་ཏང་བཟོད་ཉན་ཆ་རག་ག་ཟེར་ཏེ་ནོག། ད་བཟོད་མ་ཉན་ན་འཁོར་བ་ལ་ཐར་ཅེས་སི་ཐབས་ཤིག་ཅོ་དགོས་པ། འོ་དོ་ཅི་ནོག་ཟེར་ན་འོ་ད་ཆོས་ཉམས་ལེན་ཅོས་ལམ་རིམ་ཉམས་སུ་ལེན། འོ་ལམ་གྱི་དགེ་བའི་ལམ་ལ་འཇུག་ཟེར་ཏེ་ནོག། ད་ང་ཏང་གོ་རྒྱུ་བོ་འོ་དེ་ཡོང་དགོས་ཟེར་ནོག་ད། སོང་པ་སང་ན་འོ་ད་དུས་ཚོད་མང་པོ་སོང་ཚར་ཏོག། ཨི་ཀ་ཚང་བོ་རིན། ཨེ་ནི་ཚང་མ་ལ་ཐུགས་རྗེ་ཆེ།